เปโรทุกข์สงญาตวามลุตามุทุกข์ยิ่งยงดุนะถูกเนาะทุกข์สงญาตวามลุสัวเนี่ยทุกข์ยิ่งยงดุสัวอดุดุทีเนาะถูกเนาะเอ็ดตวามลุฉิอุเลยหอมเนาะถูกยะแห่ไล่ตอดีอมักโกหมั่นเนยิงอมักกะปะตุตาหมออยู่ตุงะตุ้ยผิดถาหูตาหมออยู่ล่ะหึอำมาไม่ใช่หญิงตุ้ยหมาเป้ใช่ครับถูกเนาะโดสีกงนี่ผิดนี่ติทุกข์ติจะตามาเป็ดปิ้นด้วยหาตมัดแต่บ่ปูครับต้องมากะตุ้ยลูกผิดถาห่มบ่ห่มห่มห่มสิเป็ดปิ้นด้วยตมัดแต่บ่ปูเนาะแต่แกโลกราเนี่ยตุ้ยลูกคาได้ทุกข์ตมัดแต่บ่ปูต้องมากะตุ้ยลูกผิดถาถูกเนาะเข้าใจเนาะถูกป่ะกันนะลูกลูกขึ้นจ๋าล่ะนี่นอกเปลี่ยนด้วยลูกผิดตางามูหลอกสิอติเปลี่ยนด้วยลูกนอกจ้องเปลี่ยนด้วยลูกผิดตางามูสิเนาะโหบ่โหเข้าป่ะงาเบรุงงาบ่ลูกแค่มีลูกกว่าบ่ตามลูกแค่มีหิงหึทุกข์จุหิงนี่ถ้าหมดงาบ่มลูกแค่มีลูกกว่าบ่ตาลูกแค่หิงนอกเปลี่ยนด้วยลูกผิดแต่ทุกข์งามูดาสิเนาะရှင်းမြော်ပြီးရာနိုးရာနိုးနဲ့တမသားရှိသလားမရောက်သေးတဲ့နေရာကိုလှမ်းပြီးမြော်တဲ့ဟာအမြော်တမသားရှိတဲ့ဟင်နောက်ကဟာပြန်ပြီးဒုက္ခခံရတာကသမြုံပြန်တာငါမှုသားရှိတဲ့ပဲ့ပင်းကဘလောက်တို့တမတဲ့မပူဘူးအဲ့ဒီတမကိုဖရားလည်းခံရပါတယ်ယဟန္တာလည်းခံရအကုန်ခံရတယ်နော်พยาก็พยาโลกรามคาบุล่ะคังกะราเปဟုတ်เนาะตัวเราตัวธรรมตาရှိတာไอ้ဒီธรรมตาပေါ်ဒုက္ခကိုဒုက္ခမှန်သိတဲ့အတွက်တတိနဲ့จ่อทွားတယ်พยาญาณน่ะก็ตတိနဲ့จ่อทွားတယ်หิဒုက္ခဒုက္ခဒုက္ခမှန်မသိတော့အဲ့ဒါไล่ပြီးญาณလို့ယင်လုံးမယ်မိတ်လို့ယင်လုံးမယ်ထင်တယ်หิဒုက္ခကိုပဲไล่ပြီးญาณလုံးထားမဟုတ်ဘူးล่ะဒုက္ခကိုပဲไล่ပြီးမိတ်လုံးထားမဟုတ်ဘူးล่ะဒုက္ခမသိတော့ทุกข์ทุกข์มาไม่ติพญาเนี่ยยานาတော့ငုတ်ငုတ်မှန်းပြီးတော့ငုတ်ကြော်သဘောဟင်ခလုတ်ခလုတ်မှန်းပြီးတော့ခလုတ်ကြော်သဘောဒုက္ခငုတ်ငုတ်မှန်းသိလို့လားမသိဘူးဟင်ငုတ်မှန်းပြီးတော့တိုက်သဘောဒါပဲกว่าတယ်ခါရတော့ဓမ္မတယ်မပူဘူးအဲ့တော့ဒီဓမ္မကိုဒီကိုယ်ကိုယ်ကိုကြည့်နေတဲ့ပုဂ္ဂိုလ်ကဒီဓမ္မမကြော်နိုင်ဘူးလားကြော်နိုင်ပါဘူးကြော်နိုင်တာเนาะทุกข์ဖြစ်တယ်ทุกข์ကြော်နိုင်တယ်ဟုတ်ဗျာนี่ทุกข์ဖြစ်လဲทุกข์จ้นနိုင်လဲဟုတ်ဗျာဟင်အဲ့ဒါတို့ဒုက္ခလမ်းဆုံးကိုသွားဖို့ရာအတွက်တမထလို့ပါလို့တော့တတိကတမထတောင်းလို့ယူတယ်เนาะတတိနဲ့မှနေတွေးဦးမလားဗျာမတွေးရင်ကိလေသာငြိမ့်တာပဲလေတမထငြိမ့်တာပြောတာလေဟင်ဟင်ဒီနောက်ကအတိကနေပြီးဝိပဿနာပေါ်ပါလိမ့်မယ်ဒုက္ခဆုံးကိုဝိပဿနာကပို့မှာတတိနောက်ကအတိကပို့လိမ့်မယ်ဟုတ်နော်ဟင်တတိကခုနကဟိုလမ်းဘော်ကိုတင်ပေးတာတဲ့ဟင်လမ်းဘော်ကိုတတိကတင်ပေးပါလိမ့်မှတ်ပါမရခြင်းနေမှတ်ပါမသိခြင်းနေမှတ်ပါမှတ်ပါများလာခြင်းမသိဘဲနေလို့ကိုမရဘူးဟုတ်နော်အတွေးတွေဘလောက်ပဲသွားနေနေဒုက္ခဒုအမှမှတ်နေပါအတွေးတွေသူ့နောက်ကိုတတိမပါရင်အရာသာခံလို့မရဘူးမှတ်ကြည့်ပါဟင်သူ့နောက်ကတတိပါပြီးမှသူကအရသာခံလို့ရတာကိုသူ့နောက်ကတတိမလိုက်ရင်သူအရသာခံလို့မရဘူးအရသာခံလို့မရရင်ဒီတတိနေရာလာကတ်တော့တာပဲနော်တတိနေရာသူလာကတ်တော့မှာပေါ့ဟိုအပြင်အရသာကာမအရသာမတွေ့ရင်ဒီဓမ္မအရသာဝင်ဖော်စားလိမ့်မယ်ဟုတ်ဗျာအဲ့တော့ဟိုမတိရကောင်းလာကြမလို့ပါနဲ့ဟုတ်လားဘာမှမတွေ့ပေါင်းလို့မစဉ်းစားပါနဲ့ဟုတ်နော်မှတ်ပါအမခိုင်းတာထင်နော်မှတ်တယ်ကြည်တယ်ရှုတယ်အတူတူအဲ့ဒါကိုကိုကိုပြာကြည့်ခိုင်းနေတာထင်တယ်ဒုက္ခဆိုတာဟုတ်မဟုတ်ဒုက္ခဆိုတာဟုတ်မဟုတ်ဟုတ်နော်ဟင်ဖရာဟောတဲ့ဒုက္ခဟုတ်မဟုတ်ဒုက္ခထင်နေတဲ့ဒုက္ခဟုတ်မဟုတ်ကိုကိုကိုပြာကြည့်ခိုင်းဟုတ်တယ်ဗျဟင်ကြည်ရအောင်မယ်တို့ဒီဒါနာလေးသီလလေးနှုတ်စီကွယ်နှလုံးနဲ့မပြီးနဲ့ဟင်လူဒီကွယ်နှလုံးသားစိတ်ခါပဲရှိသေးတယ်စိတ်ခါပြင်း
นางอยู่บ่าวหูเนาะนางอยู่ปี้เองไอ้นี่กูตั้วแม่นางท้องอ่องตั้วบ่าวหูทีนะทุกข์ทั้งคุณน่ะก็ตติก็นางบ่ตินน่ะทีนะอติก็นางท้องกูปู่มาบ่ล่ะตบอบ่าวบ่ล่ะ